ທຸກຄົນ, ມື້ນີ້ມອງກຳລັງຈະອອກໄປດິນເນີນະຮະ, ມາໃນລຸກແຕ່ງໂຕແບບເຊັກຊີ ລຽບຫຼູແຕ່ດູແພງອະ. ຫຼືວ່າຄິດໄປເອງວະ? ໂອ້ຍ ແຕ່ກະເນາະ ກະເລີດຫັ້ນແຫຼະ. ດູສິ ດູມີອາໄລທຳໄມເນາະ. ແລະກ່ອນທີ່ເຮົາຈະໄປໃນລຸກງາມໆ ສວຍໆ ເລີດໆ ເຮົາກໍຕ້ອງຕຽມໂຕກ່ອນ. ມື້ນີ້ຂໍອາບນ້ຳຕຽມຜິວດ້ວຍລັກ ປະສານພະລັງງານກູຕາເອສເຊນຄູນ 5 ເພື່ອຜິວສະຫວ່າງໃສ ສຳໂກລ. ເຊິ່ງຈະມີຢູ່ຫຼາຍສູດນະຮະ. ສູດແລກກໍຈະເປັນສູດໂລຊີໂກລນະຮະ, ຕົວນີ້ຈະຊ່ວຍໃນເລື່ອງຜິວກະຈ່າງໃສ ແລະມີກິ່ນຫອມ. ຕໍ່ມາກໍຈະເປັນສູດບາວຊີໂກລ ຊ່ວຍໃນເລື່ອງຜິວສຳໂກລ ນຸ້ມເດ້ງ. ສຸດທ້າຍ ໄຮເດສຕິງໂກລ ຊ່ວຍໃນເລື່ອງຜິວອີ່ມນ້ຳ ຟູຊຸ່ມຊື່ນ. ຕົວນີ້ບໍ່ໄດ້ເປັນພຽງແຄ່ຄຣີມອາບນ້ຳ ແຕ່ໃຫ້ຄວາມຫອມ ແລະຍັງຊ່ວຍເລື່ອງຜິວໃສ ມີອອຣາ ລົດເລື່ອງຈຸດດ່າງດຳອີກ. ເນື້ອໂຟມຄືນຽນແຮງ ອ່ອນໂຍນ. ຫຼັງຈາກທີ່ເຮົາລ້າງອອກ ສັງເກດໄດ້ເລີຍວ່າຜິວເຮົາອະ ຈະໃສ ແລ້ວກໍນຸ້ມເດ້ງເວີ. ທີ່ສຳຄັນຄືກິ່ນໂຄດຫອມ ເຮັດໃຫ້ເຮົາມີຄວາມໝັ້ນໃຈລະ ແລະຍິ່ງໃຊ້ໄປເລື້ອຍໆ ຜິວຍິ່ງໃສຍິ່ງຂາວຂຶ້ນນະຮະ. ໂອເຄ ຂໍໄປດິນເນີຕໍ່ກ່ອນນະຈ໊ະ. ນີ້ເຫັນໄໝ? ໂອ້ຍ ຍ່າງອອກມາຈາກລິບ ພົບຄວາມໝັ້ນໃຈມາເກີນຮ້ອຍ. ອາບນ້ຳແບບໃດໃຫ້ເລີດໃຫ້ດູແພງ ກໍຕ້ອງອາບກັບລັກແຫຼະເນາະ. ໂອ້ຍ ເລີດ ບາຍບາຍ.